ܡܙܡܘܪܐ ܕ88. ܡܪܝܐ ܐܠܗܐ ܕܦܘܪܩܢܝ، ܐܝܡܡܐ ܡܘܩܘܚ ܠܝ ܘܒܠܝܠܐ ܩܡܘܟ، ܥܒܪܐ ܩܡܘܟ ܨܠܘܬܝ، ܡܟܦ ܢܬܘܟ ܠܡܩܘܚܬܝ. ܣܒܒ ܕܣܒܥ ܠܗ ܒܝܫܬ̈ܐ ܓܢܝ، ܘܚܝ̈ܝ ܠܫܝܘܠ ܡܛܐ ܠܗܘܢ. ܦܝܫ ܠܝ ܚܘܫܒܢܐ ܥܡ ܨܠܝܢ̈ܐ ܕܓܘܒܐ، ܗܘܐ ܠܝ ܐܝܟ ܓܒܪܐ ܕܠܐ ܩܘܬ. ܒܓܘ ܕܡܝ̈ܬܐ ܪܘܦܝܐ، ܐܝܟ ܩܛܝܠܐ ܕܡܟܢܐ ܕܩܒܪܐ، ܕܠܐ ܕܟܝܪܝ ܠܘܟ ܐܚܪܢܐ، ܘܐܢܝ ܡܢ ܐܝܕܘܟ ܦܝܫ ܠܗܘܢ ܩܛܝܥܐ. ܩܡ ܡܬܒܬ ܠܝ ܒܓܘܒܐ ܬܚܬܝܬܐ، ܒܕܘܟܢ̈ܐ ܚܫܟܢ̈ܐ ܒܥܘܡܩܐ. ܥܠܝ ܣܢܕ ܠܗ ܚܡܬܘܟ، ܘܒܟܠܝܗܝ ܠܦܘ̈ܟ ܡܘܠܝܨ ܠܘܟ ܐܠܝ. ܡܘܪܚܩ ܠܘܟ ܝܕܥܢ̈ܝ ܡܢܝ، ܩܡ ܥܒܕܬ ܠܝ ܛܡܐܘܬܐ ܐܠܝܗܝ. ܡܘܟܠܝܐ ܝܘܢ ܘܠܐ ܦܠܛܢ. ܥܝܢܝ ܦܫܝܪܐ ܡܢ ܐܘܠܨܢܐ. ܩܪܐ ܠܝ ܐܠܘܟ ܡܪܝܐ ܒܟܠܗ ܝܘܡܐ، ܦܘܫܛ ܠܝ ܠܟܣܠܘܟ ܐܝܕܬܝ. ܗܠ ܡܝ̈ܬܐ ܥܒܕܬ ܥܓܝܒܘܬܐ، ܝܢ ܥܡܪ̈ܢܐ ܕܫܝܘܠ ܩܝܡܝ ܫܟܪܝ ܠܘܟ؟ ܦܝܫܐ ܗܘܩܝܬܐ ܒܩܒܪܐ ܫܦܩܬܘܟ ܘܡܗܝܡܢܘܬܘܟ ܒܐܒܕܢܐ؟ ܦܝܫܐ ܝܕܝܥܬܐ ܒܚܘܝܐ ܥܓܝܒܘܬܘܟ ܘܙܕܝܩܘܬܘܟ ܒܐܪܥܐ ܕܢܫܝܬܐ؟ ܘܐܢܐ ܠܟܣܠܘܟ ܝܐ ܡܪܝܐ ܡܘܩܘܚ ܠܝ، ܘܒܨܦܪܐ ܨܠܘܬܝ ܟܐ ܩܕܡܐ ܠܘܟ. ܩܡܘܕܝ ܡܪܝܐ ܟܡܟܡܬ ܓܢܝ، ܛܫܬ ܦܬܘܟ ܡܢܝ؟ ܡܘܠܝܨܐ ܝܘܢ ܐܢܐ ܘܒܦܠܛܐ ܓܢܝ ܡܢ ܝܠܘܬܐ. ܩܘܒܠ ܠܝ ܣܗܡܘܟ، ܦܝܫ ܠܝ ܚܒܝܛܐ، ܥܠܝ ܥܒܪܘܢ ܟܪܒܘܟ. ܙܕܘܥܝܬܘܟ ܩܡ ܡܫܬܩܝ ܠܝ، ܩܡ ܚܕܪܝ ܠܝ ܐܝܟ ܡܝ̈ܐ ܟܠܗ ܝܘܡܐ. ܚܕܪܘܢ ܥܠܝ ܡܘܕܠܐ، ܡܘܪܚܩ ܠܘܟ ܡܢܝ ܡܚܒܢܐ ܘܕܘܣܬ. ܝܕܥܢ̈ܝ ܒܚܘܝܐ ܝܢܐ.